โลกีดีละอ่ามิจิมีนาเลยโลกีเว้ยโลกีโซเลซังโลกีอ่ามิจิจะมีนาเลยนาจาดาเลยอ่าเส้นเนี่ยกูไล่ตาเลยเออโลกีบาดีโรโลกีบาดีโรโลกีโลกีรู้มาท่าโลกีอ่ะมีเว้ยอัดเด็ดเดียโซซังมีเว้ยอัดเด็ดเดียมันมีเว้ยอัดเด็ดเดีย มันมีไว้อัดเด็ดเดียวโลกีอ่ะมันมีไว้อัดเด็ดเดียวเลยโลกีมันตีไปอะไรตู้มันมีไว้อะไรเอาไงล่ะโลกีโซเลซังโลกีโลกีสาดุขันเตี้ยบุ้มกังวดดังคอเลยโลกีคอเลย อาวุธอาซาโรบาโรเมซินเนี่ยมีนาเดนาเนี่ยจ้าราเนี่ยเขาเนี่ยนานาเดฮะโกเนตีราเดเซนเนี่ยกูราเดเอ้อล็อกกี้ขอเลยเสกุว่าล็อกกี้โอ้เสกุว่าล็อกกี้เพื่อตัวดูแลล็อกกี้เพื่อตัวเราบัสติกะโอเคละเออล็อกเมซินเนี่ยมีนาล็อกกี้โลมาตา นั่นเนี่ยใจเนี่ยล็อกกี้ล็อกกี้สอบพิจารณาเปิดตาไอ้ลูกมาตาล็อกกี้ก็ล็อกกี้เปล่ามาสอบปุ่มแม่บอกต้องแต่จะปุ่มจองเปล่าไอ้ล็อกกี้ทุกครั้งเดิมมันกำลังวัดดังฮะถ้าบาลีลูกเปล่าลูก ตนาตมุริยะบวชเลยเอ็ดูเพื่อตู้จองหาตนาเว้ยตนาหาโลกีพิจารณ์ตนาบาพิจารณ์เออมาจ้าก็มาโลกีพิเนียนโลกีโลกีสัตว์ทุกข์เดชะขอเลยพิเปียขอเลยเนี่ยที่อะไรพิเปียนากาเลยพิเปีย โอ้โหอบบอกเขาไปเรื่องตรงทางที่ไปเรื่องตรงทางเลยมันไล่เราไอ้ลูกอยู่มาถ้าไอ้ละน่าเดือดปะมันมีว่าอัดเด็ดยาเลยบาดเร็ว กูสิแค่มาโลกีพิจารณาเลยสิเอ้ยลูกตีไปมันมีไว้อัดเด็ดยาตัวเราตะคุบอย่างตะคุบอย่างโลกีเลยเอ้ยอะไรนี่ตัวเราเสียงตัวอะไรทุกข์ดิสาเราเปลี่ยนมันมีพิจารณาเราไม่มีแม้ส่วนหนึ่งส่วนโลกีเอ้ยลูกมาถ้าใช่พิจารณาไหมพิจารณาโลกีเราสุไลตานเนี่ย ทุกการเดชะสุไลตานเนี่ยเชื่อเยสุไลตานเนี่ยแล้วก็อิจฉาอาชีดีโลกีเราพิจารณาบ่ว่ากันอิสิอายุกันเราโลกีเว้กามาสันนารามโลกียังกามาสันนารามนามอายุมาพิจารณาผู้ยุกกะนารามนาขอปากขอ ยกกะอายุมาพิจารณาผู้ไอ้ลูกกูอะไรอายุพิจารณาผู้โลกีอายุพิจารณาผู้ยากาพิจารณาเลยแต่โลกียากาก็สุดาเดบุมาบอกเมื่อสิ่งนั้นมีนาโลกี นั่นเนี่ยจ้าดาล็อกกี้นักเขาเนี่ยนานาล็อกกี้ชาเนี่ยซาดาเลยล็อกกี้โกเนี่ยที่ดาเลยล็อกกี้สิ่งนี้ไอ้ที่มีวิชาจ้าวิชาดีเลยเปลี่ยนเส้นทางล็อกกี้
မျက်စိနဲ့မြင်ရင်လောကီလောကီလောကီလို့ဆိုပြီးကြည့်ဒါမှမှန်တယ်အဲ့ဒါကသိလိုက်တော့ဘာတို့ဆရာဆိုတာနာတိဝိတ္တဖတ်တရားလောကီဆိုတာကလောဘကြောင့်ဖြစ်တဲ့လောကီလောကီဘာကြောင့်ဖြစ်လဲအဲ့ဒါဗာနဲ့တိရအောင်ဆိုဒုက္ခံတေဘုမကံဝတ္တံဆိုလိုက်စမ်းဒုက္ခံတေဘုမကံဝတ္တံတဏာတမှုရောဘဝေတဏာတမှုရောဘဝေအဲလောကီဟာတဏာကြောင့်ဖြစ်တဲ့လောကီတဲ့လိုချင်လို့အာယုမမလဲမသိဘူးလောကီပုဗ္ဗလမျိုးခေါ်တယ်ပုဗ္ဗလမျိုးမိကိုတော့ကိုကျော်နဲ့မိကိုတော့ကိုကျော်နဲ့လှပြီးကိုကျော်နဲ့လှပြီးမြတ်အင်းချေရှင်စောတွေမြတ်အင်းချေရှင်စောတွေကြောင်တွေလဲလာပြီကြောင်တွေလဲလာပြီတချူမတင့်တချူတင့်တချူမတင့်တချူတင့်ဖူးခွန်းထိုက်လာသည်ဖူးခွန်းထိုက်လာသည်အဲအဲ့လိုမဖူးခွန်းဘွန်းရဘူးတဲ့အဲ့လောဘကြီးတွေလိုက်နေလို့ပေါ့လောဘကြီးရှိနေလို့ဟုတ်ကဲ့လားအဲ့လိုမှတ်ထားလောကီဆိုလိုက်တာနဲ့ဒုက္ခတစ္ဆာဆိုလိုက်တာနဲ့အတူတူပဲအမ်မျက်စိကြီးကလည်းဘာကြီးတော့အဲ့ဒါလောကီမို့လို့လောကီမို့လို့ဒုက္ခတစ္ဆာခေါ်တယ်ဟုတ်ကဲ့လားလောကီလောကီဆိုတာကာမောဇ္ဇစိတ်ရောရူပောဇ္ဇစိတ်ရောအရူပောဇ္ဇစိတ်ရောအဲသုံးစိတ်ဘုံအဘုံနဲ့ပြောမယ်ဆိုရင်တော့ကာမဘုံရူပဘုံအရူပဘုံနဲ့သုံးဘုံပြောရတယ်ဒါဒီများများနေမဆိုးလို့များသွားတယ်လောကီဆိုလိုက်လို့ရအကုန်သိຢາກစိတ်လည်းမဖြစ်နဲ့ဒေါသစိတ်လည်းမဖြစ်နဲ့အဲ့ဒါဒီလောကီလို့ဆိုလိုက်ရင်ပြီးသွားတယ်တေဘုမကံဘုံသုံးပါးနဲ့ဖြစ်တော့ဝတ္တံဝတ္တရာတိဝတ္တရာတိဒုက္ခံဒုက္ခတစ္ဆာမိဒုက္ခံဒုက္ခတစ္ဆာမိအဲ့ဒါဒုက္ခံတေမှုပကံဝတ္တံမံအထိုင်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 ရှေ့ရှေ့ရှေ့တော့ဟိုနောက်ကြည့်အာရှေ့ရှေ့ရင်နောက်ကအရှင်ရှင်ရှင်တော့ပဲနင်းတဲ့တည်းလည်းမဆိုးပါဘူးဒုက္ခံတိမှုမကံစအစိတ်ကဖြစ်တယ်နော်စိတ်ဖြစ်လို့ရှိရင်အဲ့ဒါပဲဖြစ်တယ်ကလောကီစိတ်ဩဘာစိတ်လောကီစိတ်ဆိုလောကီပဲဖြစ်တယ်အဲ့လိုတိအလိုချင်တယ်ကာမကိုလည်းလိုချင်တယ်ဟာကာမနဲ့လိုချင်တာနဲ့ခွဲဟာကာမကလိုအပ်တဲ့ဟာလိုချင်တာကတကတာလိုချင်စရာကအဲ့လိုမှကတ္တမတ္တဘောကမ္မအကတ္တမတ္တဘောမှာချင်းပေးရဘောမှာချင်းပေးရဘောဆိုတာသဘာဝအတိုင်းသူ့အတူဖြစ်သွားတယ်အဲ့ဒီအတ္တတက်တယ်မပါပဲနေလဲရှင်ဘောကြီးတည်းဖြစ်သွားလို့ရှင်အဲ့ဒါနိဗ္ဗာန်ရောက်သွားတယ်တိတဲ့လူဆိုရင်ဘယ်မဆိုရောက်ရောက်သွားတယ်ဟုတ်ကဲ့လားသွားနိုင်တယ်သွားတတ်တယ်ဟိုဟိုလက်ပေးစားလက်ပေးစားအဲ့ဒါရွေးတတ်တယ်ဘာတော့ရွေးတတ်တာဘာတော့ကတ္တာမရွေးဘူးလားဟောကဣသုတိရတံတရားဆိုတာတရုပ်ပြောရင်အကုန်သိရတယ်မရွေးတာကနိဗ္ဗာန်ခေါ်တယ်ဣသုတိရတံ
မရွေးရှားခြင်းကိစ္စရှိတယ်လို့အဲ့လိုလေဆိုလိုက်ရင်မရွေးရှားဘူး။အာရွေးရှားတယ်ဆိုရင်အဲ့ဒါရုပ်တို့နာမ်တို့ဒုက္ခသစ္စာပေါ့မျက်စိနဲ့ကြည့်ရင်အဲ့ဒါဒုက္ခသစ္စာပဲ။ဘာမြင်တော့ဆိုလောကီမြင်တာပေါ့။အဲ့ဒါနတိဝိတ္တပတရားပြောအဲ့ဒါပြောချုပ်လိုက်ဆိုရင်ဘာလဲတော့နတိဝိတ္တပမမီရဲအပ်တဲ့တရားတဲ့ဟုတ်ကလားဓမ္မကြီးတော့ယင်းတော့မတည်ဘူးအဲ့ဒါလေအကုန်ချုပ်လိုက်ရင်နာသေးဥတ္တပတရားတဲ့ဘာတဲ့တော့နာသေးဥတ္တပတရားအဲ့ဒါလောကီကြီးဓမ္မတိမမီဝဲနဲ့တဲ့အဲ့ဒါဆိုပဲနိဗ္ဗာန်ရောက်မရောက်နေလောကီကိုယ်သာမမီဝဲပါလောကီကိုယ်သာမမီဝဲပါလောကုတ္တရာဖြစ်သတည်းလောကုတ္တရာဖြစ်သတည်းလောကီတိမှာလောကုတ္တရာတိတယ်ဟုတ်ကလားလောကီတိရဲ့လောဟာမျက်စိနဲ့မြင်တာလောကီတွေ့လိုက်ရင်လည်းလောကီကြံလိုက်နေပြီးပြီးတဲ့ဟာတွေလည်းလောကီပဲနောက်မှဖြစ်သေးတဲ့ဟာတွေလည်းလောကီပဲအဲဒီလောကီကိုလောကီမှန်တည်ပြီးတော့ကိုနာတေဝိတ္တပတရားတဲ့ဆိုလိုက်စမ်းနာတေဝိတ္တပတရားအဲဒါတွေမမီဝဲအပ်တဲ့တရားလို့ဆိုလိုက်ဆိုရှင်သူကငြိမ့်ပြီးနိဗ္ဗာန်ရောက်ကွာအဲဒါလို့အဲဒါလို့အဲဒါလို့တခုတည်ရင်မြတ်စွာဘုရားကလောကီနဲ့လောကုတ္တရာပဲမြတ်စွာဘုရားဟောရင်လောကုတ္တရာလို့မှတ်ထားလောကုတ္တရာဆိုရင်လောကုတ္တရာရောက်သွားတာပဲအဲ့ဒီလောကီတွေကဘာလို့လဲလူတွေကလှဲ့လာတယ်တန်တွေကလှဲ့လာတော့ဟိုလှဲ့သွားဟိုသွားဟိုကဘုသူတ္တရှိဒီကဘုသူတ္တရှိတာလူတွေပြောတယ်များဆိုရင်62ပါးတော့မိစ္ဆာဒိဋ္ဌိအယူတယ်ရဲ့လျှောက်ပြောတယ်ဘာတွေလျှောက်ပြောသူတို့မြင်တာတွေပြောတာပေါ့မဟုတ်ဘူးလားမှန်ပါဗျာမြတ်စွာဘုရားကဒါကဘာတွေတော့ဆိုတော့လောကီတဲ့ဘာတွေတော့ဟုတ်ပါဗျာအဲကိုဝင်းထဲမှာတိပေးရတယ်တိဘူးမကကမလွတ်လို့ရှင်လောကီပဲဟုတ်ကလားအဲအဲ့ဒါတွေမလွတ်ကလားမလွတ်ပလားတရားနာကြည့်လွတ်တယ်မလွတ်ဘူးဘာအေးညာအေးနဲ့အဲ့လိုပြောရင်လောကီလောကီဆိုဘာအေးဆိုနေကပြည့်သွားပြီအဲဒုက္ခသစ္စာပြည့်သွားပြီလူကြောင်သူကြောင်ဒိဋ္ဌိကြောင်ဒါကြောင့်မြတ်စွာဘုရားဒိဋ္ဌိနိဝထနာဆိုပြီးဒိဋ္ဌိတွေကိုဖြည့်ရှင်းနေရတာနဲ့ဒုက္ခပြီးတော့ဘာမှလည်းမဟုတ်ဘူးဟုတ်ကလားမှန်ပါဗျာအဲဒါလောကီမှတိလိုက်အဲ့ဒါပဲကတော့တည်ပြီးတာဒါလောကီဘာတဲ့တော့လောကီဆိုတာမိဝဲအပ်တယ်လားမမိဝဲအပ်ဘူးလားအဲအဲ့လိုအဲ့ဒါမှမမမိဝဲအပ်တာကိုမမိဝဲပဲနေတာလောကုတ္တရာဖြစ်သွားတာပေါ့မမိဝဲအပ်တာမမိဝဲပါမမိဝဲအပ်တာမမိဝဲပါသူဟာမိဝဲအပ်တာဖြစ်တည်းဒီမမိဝဲအပ်တာဖြစ်တည်းအဲ့ဒါလောကုတ္တရာဖြစ်သွားတယ်ဒါတရားဆိုတာဒီလိုပဲကျများလာပြီးတော့ကြာကြာချုပ်ချလိုက်တော့အနိဗ္ဗာန်ရောက်သွားတယ်။និရောဓနာမနိဗ္ဗာန်ံကိုဗေဒဘာဝေနနိတတံနိဗ္ဗာန်ံဗေဒဘာဝေနဆိုအပြားမရှိဘူးအပြားဆိုကာလအပြားစောစမ်းကာလဘယ်နှပါရှိတော့အဲ့ဒါမလိုက်ဖဲနေလိုက်ဘယ်နဲ့နေတော့ကာလဆိုတာကလောကီဖြစ်သွားတာပေါ့ကာလဆိုတာဘာတော့လောကီဘယ်နှပါတော့ဟုတ်ပါဘူးကာလနဲ့ပြောပါအောင်မဟုတ်ပါဘူးကာလနဲ့ရင်ပြောပါအတိတ်နာက၃ပါးမရောက်ရင်ပြီးသွားတာပဲမဟုတ်ဘူးလားဒါကာလပဲကာလတက်ကလွတ်ကလားလောကီဆိုတာကာလတက်ကလွတ်တလားမလွတ်ပါဘူးဗျာအဲ့လိုလေခွဲချမ်းပင်တော့ညာကညာရှိမှညာရှိမှလည်းကံတိတ
အကုန်သိတယ်ညာရှိရင်အကုစိတ်ကူးတယ်လည်းဘာနဲ့ပြောဟောနေတာလဲဒီဝစီကံပဲအဲငြိမ်းနေတာလည်းမနောကံနေဖြစ်နေတယ်ငြိမ်းနေတာလည်းဘာလို့စကားပြောတာလည်းဘာကံတော့အဲဒကမာကြီးကိုငြိမ်းနေတာဘာကံတော့လက်နဲ့မလုပ်ကိုယ်နဲ့မလုပ်ရင်အဲဒါဝစီကံနဲ့မနောကံပဲဟုတ်ကလားအဲ့ဒီရောက်သွားတယ်မနေ့ဟာဒီကတော့မျက်စိအကြည်မာနာမီလာငါလည်းမပါထုတ်တာကိုသိရမှာထုတ်တာကိုသိရမှာအဲ့အဲ့တို့တို့စက်ထားရလေးပေါ့မျက်စိပေါ်မှာဘာမိလာတယ်တက်ခုဝိညာဉ်လေးပေါ့ဖတ်တာလေးဝိညာဉ်လေးပေါ့အဲမျက်စိကြည်နားကြည်လဲဒီလိုပဲဟိုနေ့ကတော့အဲ့ဒါပြိဿသဘုတ်ပါနာလို့ပြောထားတယ်အဲ့ဒီပြိဿသဘုတ်ပါနာကပရိစ္ဆသမုပ္ပါကြောင့်ဖြစ်တဲ့ပရိစ္ဆသမုပ္ပါနာသူကအနိစ္စဓမ္မခေါ်တယ်အဲနာကြည်ပေါ်မှာဖြစ်ပြီးပြက်သွားတယ်အဲဒီပြက်သွားတာလေးကိုသိရမှာအဲ့ဒါဝိရဓမ္မခေါ်တယ်ဘာကောအဲ့ဒါကိုမမေ့ရဘူးလေဝိရဓမ္မအဲ့ဒါလေးကိုဒုက္ခဓမ္မလို့ခေါ်တယ်ဟုတ်ကလားအဲလို့ခေါ်တယ်ပရမတ်ကတော့အနိစ္စပရမတ်ကတော့ဘာလို့အနိစ္စပါဘုရားအဲပရိစ္ဆသမုပ္ပန္နကတော့ဘာလို့အနိစ္စဓမ္မပရိစ္ဆသမုပ္ပန္နကဘာခေါ်တော့အဲနိဗ္ဗာန်ကြတော့နိစ္စခေါ်ပါတယ်ဟုတ်ကလားတခုတည်ရင်အကုန်တည်တယ်និရောဓဓမ္မတဲ့ဟောအနိစ္စတင်္ကတံသောဇံအနိစ္စပါဘုရားအဲ့ဒီနိရောဓဓမ္မခေါ်တယ်မျက်စိအကြည်မာနာမီလာမျက်စိအကြည်မာနာမီလာငါလည်းမပါငါလည်းမပါချုပ်တာကိုသိရမှာချုပ်တာကိုသိရမှာချုပ်တာကဘာတော့ဒုက္ခတစ္ဆာသိတာကဘာတော့မေကတစ္ဆာအားတခါလည်းပြီးသွားတယ်အဲ့ဒါနာကြည်ပေါ်မှာနာကြည်ပေါ်မှာနာမီလာနာမီလာငါလည်းမပါငါလည်းမပါချုပ်တာကိုသိရမှာချုပ်တာကိုသိရမှာဆိုလည်းဆောင်နာမီလာနာမီလာငါလည်းမပါချုပ်တာကိုသိရမှာကဲအတိအကျဘယ်တော့လိုသွားလဲနာလေးကိုခရုဆိုင်ထားမှာလားချုပ်သွားမှန်းသိတယ်နာခရုမဆိုင်တော့ချုပ်တာမသိဘူးကဲမိဗလားမနောတိမာနာမီလာမနောတိမာနာမီလာဤတော့ကောသာလေးမပါသုတာကိုကြည့်ရမှာအဲ့တဲ့မနောတော့ဘာမှမသိနာကြည်မာနာကြည်မာနာမီလာပါရေကာသုတာကိုကြည်ရမှာနှခေါင်းနှခေါင်းကြည်မာနာမီလာပါရေကာသုတာကိုကြည်ရမှာလျာလျာကြည်မာနာမီလာပါရေကာသုတာကိုကြည်ရမှာအဲ့ဒါလေးဆိုဆိုနေခုနကမနေ့ကပြိဿသမုပ္ပန္နနဲ့တူတူပဲအဲ့ဒါနိရောဓဓမ္မခေါ်တယ်နိရောဓတစ္ဆာကအဲ့ဒါမရှိတာအဲ့ဒါချုပ်တာကိုနိရောဓတစ္ဆာခေါ်တယ်အဲ့ဒါလေးပဲပြီးတော့အဲ့ဟိုပရမတ်ကအဲနိရောဓအဲ့ဒီပြိဿသမုပ္ပန္နကနိရောဓဓမ္မနိဗ္ဗာန်ကနိရောဓတစ္ဆာ
Elu kue la yung mga ya. Nyan si yan. Okay la? Elu matha. Taku, yalai lu si yan kong di kwa re. มุลลนะเปชอบเปมุลลนะหุบะกะเตเตเลถาละหุบะกะหาหุบะกะเอตอเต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 ถาเอมุลลนะเดตอจะปยุจะเลลุยะนิสสะเลทุกขะเลจิปะนิสสะกองทุกขะกองเอเนลุนิเดเอาดีจิเลเอออดีจิเลโหโหโหหาจิเลเอ โซมเนี่ยไอ้โซ่เนี่ยหาโซ่ก่อเลยอายุนี่ก็โซ่เลยเอาล่ะอ่าโซ่ราก็โซ่ก่อเลยโซ่สว่ากุโซอกุโซก็ขอเลยโซ่เนี่ยตาลีตาลีนี่ยาเลยเจ็ดเฉยเจ็ดขามัดตังอ่าอ่าอะไรเด็กอะไรอะไรนี่ก็นิพพานเปล่าเลยยาเลย ตาเตวุตตปัตตยาขอบาขอเตวุตตปัตตยาตะลุงเนี่ยเปียวบาสุเอลุเปียวอ่ะอะกองลงชุบชะไล่ว่ะนะไม่ย้วยอัตติยาเมียนๆงาเมียสว่าบาตยาโรเมียนๆเอออะขอได้ไถ่เทเมียต้ออยู่บาอยู่ไหนเมียต้ออยู่บาอยู่ไหนแกบาย่าโรไถ่เทสว่าบาย่าโร เอาบ่าวเมียต้ออยู่บ่าอยู่ไหนลูกเนี่ยไปไข่น่ะวะดุ๊กไถ่ๆเมียต้ออยู่บ่าอยู่ไหนแกเอ้อล่ะญาณเนี่ยมาเมียได้ตะเมงก็เมียนะญาณเนี่ยปิดไล่ตา ตะคาเดหมั่นตัวเด้โซไล่ซ้ําตะเมนโหมีเด้ญาณเนี่ยจะตาเอาไว้นะครับเออๆๆไอ้นั่นแหละจะช้าสิถ้าก็ล็อกกี้เมษีก็ตะเมนเมนดล่ะไม่มีครับเออเส้นเมนมามันเนาะบ่ไอ้ล็อกกี้เนี่ยล็อกกุตาคอยเองไอ้หลูนี่แหละคอยอ่ะปรมัตถ์เนี่ยปัญญาเนี่ยแหละคอยอ่ะ จำเมมเมมูโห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 วิญญาณยกกูเนี่ยบาเรโรวิญญาณยกกูเนี่ยวิญญาณยกสัตว์ติล่ะกายวิญญาณวจีวิญญาณโซไลซังกายวิญญาณวจีวิญญาณกายสว่ากายก็ตุตกาดาตะเมนโลติได้ติเสียหากูกายก็เลยวิญญาณเปติติวิญญาณติโซซัง วิญญาณเปติตุรบะโกติเสอิวิญญาณเปติตุรบะโกติเสอิวิญญาณเปติตุรบะโกติเสอิวิญญาณติวิญญาณติตุรบะโกติเสอิตุรบะโกติเสอิเอ้อล่ะวิญญาณยกคลีเว้ย
地的用的呗，都是把个地的来打包的呗，是的。哎，那我也有，这个呢，可能表呢，我没地乌啦。哎，这个我是我也有，我地啦，哪得到？哎，这个有这个表呢，那个，哦，我是我也有路口的，好过地铁的，快过地铁喽。哎，对面哎，那个我也有考的。登门出来，爱丽的保镖，该要问下几个弟呀？该要问下出来个，不吧？都恐怕有，问下有啥吧有？恐怕有。伢那弟呀，然后登位了，都恐怕算六年，都恐怕是八周。伢弟那伢子还没见那乌啦，没来乌啦，哎啦，我那里该有考的。把油烤，哎，那个，我伢油加着，零味多的，我伢油加八多，哎，那叫都苦嘛油烤嘞。伢是些，伢是那面啦，没来不啦，哎，那叫奥拉的加油烤嘞，八不了，面来嘞，面来地来的，八来喽。哎，我伢有的时候，你看不到啦。高一的、初一的、六一的、八一的喽。我伢有考嘞，好个啦，帮来做大家都嘛的锻炼嘞，嘛错不啦？锻炼嘞嘛对不啦？猜你嘞嘛对不啦？表你嘞嘛对不啦？哎，对的多叫我伢的考嘞，说上。地热，地热先拿撇水吧。地热先拿撇水吧。都下温热地要撇的哩。温热地说要，哎，罗马他。路嘞把一年一呢，哎，把张伢张表的，哎，温热要不要你啦？这个路毛铺。有个路比较路路细的啦，哎，路嘞地皮嘛，啊地出来个娘嘞，娘啊给你打个撇子嘞，娘是嘛，刚刚来表嘛，怎么路是该刚刚来没路去啦，反正路打拢地啦，该要稳下几年路，该要稳下年路打，反正路得咯。该，阿边个路啊，路在路么地乌啦？哎呀，该阿温家地有个地啦。啊，多了地呢嘞，该阿温家有个地啊嘞。都是干路大，都是干表大，白路地么着？该要叫人买么的好地啦？有咯，白路有差咯。要家门嘛是油茶的，哎呀，不要往飘你啦，把门留着。在这茶有好地啦，都茶有个好地啦，都茶有个白鸭肉，那茶有，都那茶有鸭的，啊，当然的鸭，都茶有个白鸭肉。这茶有个把牙肉，啊，青嘞把牙的，这淋了青嘞面啊，那不是，那是没茶把嘛面啊，呀，淋嘞叫，啊，青嘞片，啊，毛衣嘞嘛，啊，皮味嘞啊，买呗，啊，买回来啊，买呗，啊，毛衣嘞嘛，啊，淋起了皮嘛，牛嘛的呀。出来牛来说凉，出来牛来说巴肉，凉不是为那皮啦，马皮说巴掌买的肉，哈哈哈哈哈，对马，马买的巴掌买肉，哎，路娘啊，不是马人路过啊，路说，娘是咋的，巴蛮好皮，我给啦，哎，路买的凉。哎，那个第五家吧，第二的，八的喽。第五家吧，第二。哎，
ဒိဋ္ဌာတော့ဘောဝင်မုတ္တာတော့ပေါ့အဲ့တမင်ကိုမြင်တာဘယ်သူကမြင်တော့ဒါရောတမင်ကိုမြင်တာဘယ်သူကမြင်တော့ဘယ်သူကပြည့်တော့အဲ့အဲ့လိုကိုရတယ် အခုဟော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 နေလေအဲ့လိုကိုယ်မှာပရမတ်ရောက်တယ်တမင်ကိုမြင်လို့မြားနဲ့ပြက်လိုက်တာမှန်သွားတယ်စောစမ်းတမင်ကိုမြားလို့မြားနဲ့ပြက်လိုက်တာမှန်သွားတယ်အဲ့ဒါကလောကီမှာတော့မဟုတ်ဘူးလားဟုတ်ပါဘူးခင်ဗျာဒါဖြင့်မျက်စိကတမင်မြင်တာဟုတ်ကလားဟုတ်ပါဘူးခင်ဗျာအဲ့လိုတမင်ရောက်ရှိသလားရှိပါဘူးခင်ဗျာအဲ့လိုပရမတ်ရောက်သွားတယ်အနိစ္စတွေပရမတ်ကအနိစ္စတရားခေါ်တယ် ပရမတ်ကဘာတော့ခုနကတော့ကပဋိစ္စသမုပ္ပန္နကဘာခေါ်တော့အနိစ္စဓမ္မခေါ်တယ်ဟောနိဗ္ဗာန်ကဘာခေါ်တော့နိစ္စအဲအဲ့လိုအဲ့လိုကြည့်ပါညာကအဲ့လိုကွဲမှာသမင်ဆိုတော့ဟာအဝိဇ္ဇာနဲ့တဏှာခေါ်တယ် ဟုတ်ကဲ့လားမှန်ပါပါအဝိဇ္ဇာကခုနကဝိညာဉ်ယုံမှတည်သေးလားတည်သေးပါပါဗျာမတည်တော့မပြစ်ခြင်းဘူးလားပြစ်ခြင်းပါပါဗျာပြစ်ခြင်းတာကဘာတော့တဏှာပါပါအဲအဲ့ဒါပဲအဝိဇ္ဇာကြောင့်ဖြစ်တဲ့သင်္ခါရပဲအဝိဇ္ဇာတဏှာခေါ်တယ်တမင်ပြစ်တာတမင်ပြစ်တာအဝိဇ္ဇာတဏှာခေါ်တယ်ဆိုတော့လူကိုရိုက်တာနဲ့တာထူတာအင်ကုဒီမာလာကြီးလဲ အဝိဇ္ဇာတခါရခေါ်တာပဲရိုက်ပြီဗလားမှန်ပါဗျာဓမ္မရိုက်ပြီလို့ရှိရင်ပြေအောင်မလားမပြေရင်ဝိတိတ်ကမရှိအောင်မလားရှိအောင်ပါဗျာအဲ့ဒီဝိတိတ်ကမမရှိတာကိုနိဗ္ဗာန်ခေါ်ပြန်တယ်ရိုက်ပြီဗလားမှန်ပါဗျာအဲ့လိုစဉ်းစားရင်လည်းနိဗ္ဗာန်ဆိုရောက်သွားတာပဲခက်မနေနဲ့ငေါ်ဘူးလား ကဲတမင်ကိုပြစ်တယ်လို့ဆိုအောင်မလားမဆိုရင်မငြိမ်းဘူးလားငြိမ်းသလားငြိမ်းပါဗျာတမင်ကိုပြစ်တယ်ဆိုတော့ဘာတွေတော့လောကီတမင်မရှိဘူးဆိုတော့ပြစ်သေးလားမရှိပါဘူးအရိယာယဇာတိယဇာတော့နာပိဇာနာမိတယ်အရိယာဖြစ်သွားလို့ရှိလို့ရှိတတ်တော်ကတတ်တယ်ဆိုတာမရှိတော့ဘူးဒါကြောင့်တင့်ကိုဝင်ကလွယ်လွယ်လေးပွားစီသီးဆိုတခါတည်းပွားသွားတယ် ရိပ်မိလားအင်ကုလီမာလာကြီးကမြတ်စွာဘုရားကဒုစရိုက်မှမတည်ဘူးဟိုငါကတော့ရပ်ပါပြီလို့ဆိုဒုစရိုက်ရယ်ကံရယ်ကိလေသာရယ်အတူတူပဲကံရှိရင်ကိလေသာရှိတယ်ဒုစရိုက်ရှိတယ်အကိုကကိုစဉ်းစားလိုက်ဝိတိတ်ကမှမရှိတော့ဘူးဆိုနိဗ္ဗာန်ရောက်ပြီ ဝိသေကမှာတော့ဘာလို့လွန်ကျူးတာဆိုတာဘာလို့ကံလွန်ကျူးတဲ့ဆိုတာဘာလို့ကံမရှိဘဲနဲ့လွန်ကျူးလို့ဖြစ်ကလားအဲ့ဒီကံကဘာကံတော့ဒုစရိုက်ရောက်ကံသုံးပါးမှာဒုမပါကံသုံးပါးမှာဒုမပါသူဟာမိတွဲတော်ဖြစ်သည်ဒီ ကဲမူတရပြောင်းလောက်နေတာမဟုတ်လားမှန်ပါဗျာအဲ့လိုလောက်ရတယ်အဲ့လိုလောက်မှာဖြစ်မှာခန္ဓာကိုငါမကတ်နဲ့ခန္ဓာကိုငါမကတ်နဲ့ပြီးတော့ကောပြီးတော့ပြီးတော့အဲတုံ့ရမင်းကြီးလည်းဒုစရိုက်ရှောင်တာနဲ့ပဲဖြစ်သွားတယ် ခုနကတော့တမင်ပြစ်တယ်ဆိုတာအဲ့လိုဟာမျိုးတမင်ပြစ်တာမဟုတ်ဘူးခဲဒိဋ္ဌတယ်တမင်ရှိသေးလားရှိပါပါဘုရားပြေအောင်မလားမလွန်ကျူးအောင်မလားမလွန်ကျူးရင်ဘာတော့နိဗ္ဗာန်ပါဗျာအဲအဲ့ဒါပဲအဲ့ဒါပဲနိဗ္ဗာန်ကဒုစရိုက်မလွန်ကျူးရင်နိဗ္ဗာန်ဖြစ်သွားတာမှန်ဒုစရိုက်လွန်ကျူးကွာ
ไม่ลงจู้หูเฮาเกล่ะมาครับยอดได้ยาเลยอวาปิดได้ยาเลยติได้ยาเลยติได้ยาละบ่ตะเมนปิดเตซออวิสสาเนี่ยตนาขอเด้ตะเมนปิดเตซอบ่าร่มไม่ได้ยาครับอะเย็นตรงอ่ะตะเมนซอมาจาเลยตะเมนซอจาอีริยะปุเลบ่ตั้วดาละละเลยบ่ล่ะครับอะเช่นบ่ฟูดากวิญญาณยอ ตะเมนตัวบายกต้องวิญญาณยอกไม่เหมือนเลยสรแล้วบ่าร้องวิญญาณยอกไม่เหมือนเลยสรแล้วบ่าร้องวิญญาณยอกได้จังอิติรูปังอิติรูปัตตะตมุรโยเนี่ยอสเนี่ยบ่าอีหายกสอซังอีหายกเอลโลโกติเวียนคาเรเอตัวล่ะเวอีหายกผิดจองอีหายกผิดจองถ้าอวิชชาตนาขอเด้อวิชชาตนาหายกผิดจองบ่ วิชาไอ้ยุคก็วุฒิกรรมยอกวิชาเอตนาไม่ใช่ไม่ลืมจุดหรอกวุฒิไม่ลืมจุดอย่างไหนบ้างเว้ยไม่ลืมจุดกันสิได้ล่ะสิได้ครับกันสิวิญญาณผิดได้ล่ะสิได้ครับวิญญาณผิดนายกผิดได้ล่ะสิได้ครับเอ้อไอ้ตัวไอ้ตัวอามุตีตีตั้วได้ไอ้ตัวสิแค่ป่ายตั้วแล้วเอตั้วได้ มาไปลงสิวุฒิกิจสาก็อ่าเมยจินนะเมยจินนาเนี่ยอีเยอะเมยรู้แล้วไม่ซ้องเนาะโหหาไม่ติทีหาไม่ตินะไอ้ลูกเพี้ยตะเมนโซราญาณเนี่ยปิดเตโซราหมี่เว้อัตเตเตยาล่ะไม่หมี่เว้อัตเตเตยาล่ะไม่หมี่เว้อัตเตเตยาล่ะเอ้เด็ดๆ เมียตัวอยู่บายุไนโซรากะมีอัตตะละมีอัปุลามีอัตตะเอ้อะหลุเมียนโยเมียนเนี่ยหมูอัตตะเตียะเนี่ยเมขอจีดิบายิละเดบายะดิตั้วมะลุ้เนี่ยอะหะมะเมียนมะเมียนอัตตะอัตถิฐายุบายุบเตรอัตถิฐายุบจังกิเลสามะผิดอัตถิฐายุบจังกิเลสาอัตถิฐายุบเตกะ โลกีอริยะยุคก็บ่าโดโลกีครับเทศยุคก็บ่าโดครับเอ้าล่ะโลกุตตะก็บ่าโดมีเวอัตตะเตยาไอ้นี่ล่ะชุบโอเคล่ะครับเอ้าล่ะบรรดาติตรงสว่าตมะทิฏฐิก็ติตมะทิฏฐิตมะติงกัปปะก็ติไอ้โหลติล่ะบรรดาติตรงครับเอ้าล่ะ เอ้าล่ะกูมีเว้อัตตะเตยาตมะตมะเตชินะตมะติงกัปปะบาเตยาโรมีเว้อัตตะเตยาแกคุณน่ะว่าตะเมนปิดไล่เตยสว่ามีเว้อัตตะเตยาล่ะมีเว้อัตตะเตยาสกาโกอ่ะสกาตะคู่ลบปิ๊บย่อย่ออัตตะละไม่ย่ออะพูล่ะเอ้ไม่ย่ออ่ะไม่ย่ออะพูสกาตะคู่ลบปิ๊บတော့ไม่ย่ออ่ะโอเคหมดล่ะ เออหลุมมีว่าเด็ดเตียตะเมนปิดเตงาก็บรรลุย้ายเตบรรลุหาโคเตบารรลุหาลุเตบาปิ่เตตูก็บาจีงาก็บาจีเนี่ยสว่าเปล่าเปล่าเตหาดีล่ะเปล่าครับตะเมนก็ปิญญาเนี่ยปิดไล่ตาเนี่ยอดุรุเว้ยหอกล่ะครับเนี่ยสิก็ตะเมนเมนดล่ะเมนครับตะเมนก็ปิดตาบรรลุก็ปิดตอวิสสาเนี่ยตะเมนสิดล่ะโหวิญญาณยกสิดล่ะ ဝိညာဉ်ယုတ်ကိုတမန်ခေါ်နေတယ်ရိပ်မိဗလားအရှင်မဟုတ်တော့သူကလည်းဥပါဒာယုတ်ပဲမာဘုတ်ကပါတော့မာဘုတ်ကိုမိတဲ့ဟာ24ပါးပါတော့ဒီဝိညာဉ်ယုတ်ကလည်းဥပါဒာယုတ်ခေါင်းကြီးတွေမလှဲ့လိုက်နဲ့တကယ်လူကခွေးဆိုရင်မကတ်ချင်ဘူးလားအဲခေါင်းကြီးခွေးကတ်ချင်တဲ့ယုတ်ကြီးတွေခေါ်တယ်ဟုတ်ကဲ့ ခွဲလဲကကျင်တယ်ဆိုတာလူလဲရက်ရှင်တာပေါ့အဲ့ဒီလိုရုပ်တွေကိုလောကီရုပ်ခေါ်တယ်ဘာခေါ်လောကီရုပ်လောကီကမှုရတလားမမှုရဘူးလားအဲ့ဒါလေးနှစ်ခုလေးသိတာနဲ့ကိုအားနေတယ်တမာတိတိတမာတိကပါကမမှုရဘူးလားမှုရတလားမိစ္ဆာတိတိနဲ့မိစ္ဆာတင်ကပါကမှုရတလားမမှုရဘူးလား คุณน่ะตะเมนก็ปิดไล่ตามั้นตั้วเลยสว่าเอ้อไม่สาติงกับป่ะหอกหอกล่ะครับตะแกรอตะเมนใช่ยะล่ะไม่ใช่ครับป่ากูขอราตรงวิญญาณยกก็ไอ้วิญญาณยกก็บรรดาติตรงซอตะเมนลุติดาล่ะอวิชชา
ဝိညာဉ်ရောက်ကိုတမင်လို့တည်တာကဘုရားဆုံးဝိညာဉ်ပါဘုရားအဝိဇ္ဇာဆိုတော့မပြည့်ချင်ဘူးလားမပြည့်ချင်ဘူးလားအဲ့လိုလူလို့တည်လိုက်တာဘယ်သူကတည်တယ်တော့ဝိညာဉ်ပါအဲမိမရယ်လို့ရောက်ကြတယ်လို့တည်လိုက်တာဘယ်သူကတည်တော့ဘယ်မလိုဘူးလားလိုတာကမာကြီးတော့မှာမိဝဲအတ္တလားမမိဝဲအဘူးလားမိဝဲပါဘုရားမိစ္ဆာတည်းတည်းလားတမတည်းတည်းလား ไม่ได้ดีล่ะตมะได้ดีล่ะไม่ได้อ่ะหลูแล้วไม่มาหลูตีนี่ล่ะหาผาก็ตีล่ะโดอะคุณน่ะตําแหน่งปิดไล่ตาเนี่ยอยู่ๆเว้ยไอ้หลูชี้เสียยี้นี่ก็ไอ้หลูเปล่าอ่ะอธิบดีอธิบดีก็ตะกวนยี้โดไปสร้างยี้บ่าวตําแหน่งก็ตูเหมือนแล้วปิดตะล่ะไม่เหมือนแล้วปิดตะล่ะ မျက်စိနဲ့မြင်တယ်ဆိုတာဘာယုတ်တော့ဒိဋ္ဌာယုတ်အရှင်းနာမြင်ရမှာပေါ့တမင်မြင်ရသလားမြင်ပါဘူးပြီးတော့အတိတဘုံတစ်ချက်လုံးနဲ့ဥပပြိုင်နဲ့စက်ကူကိုယင်ဟာတခါတည်းဟောကြမှာချုပ်သွားတယ်မဟုတ်ဘူးလားအခုတမင်မြင်သေးလားချုပ်ပြီလားမျက်စိကချုပ်သွားပြီဗျာကဲမြင်သေးလားမြင်တော့ပါဘူးအဲဒါကပရမတ်နဲ့တွားရင်လည်းဒီလိုပဲတွားတယ်ဟုတ်ကဲ့မို့လား တမင်မြင်ပြီးတော့ဘာတွေနောက်ကဖြစ်နေတော့ဇောတွေဖြစ်နေတယ်ပညာဇောတွေပေါ့ဘာတွေတော့တမင်ဆိုတာကပညာဇောတွေပဲဟုတ်လားဒိဋ္ဌိဇောခေါ်တယ်ဒိဋ္ဌိကဣလိတာအညာနာစရိယာခေါ်တယ်ဒိဋ္ဌိပြတ်သွားဘာခေါ်အညာနာ แกตําเมมหุบู้ซะยังบ่าดอญาณาสิตําเมมบ่เฮาหยังปิ่อุ้มล่ะปิ่ดดอครับมาปิ่ดดอทุเสียสิเด้ล่ะปิ่ดดอครับตํามากัมปันตะตําไม่สากัมปันตะเพิ่นบ่ตาวล่ะปิ่ดดอครับตําตําเมมก็ปิ่ดตาบากัมมันตาดอครับตําตําเมมก็ไม่ปิ่ดตาก็บากัมมันตาดอครับเอ้ๆหลุไม่กินสิบ่าเอ้ๆหลุหยอกกว่าดิ ถ้าตี้บ่ပြောတာပါသကမာကြီးတို့မကြံလို့ကြံလို့ရှင်အဲ့တယ်လို့ပဲတမင်ပြစ်တာမရှိဘူးရှိလားရှိပါဘုရားတမင်ပြစ်တာမရှိသလို့မိမ့်မတွေရောက်ကြတယ်မြင်လာလည်းမရှိဘူးရှိလားရှိပါဘုရားအဲ့အဲ့ဒါဘာဖြစ်တော့ဘာညာတော့ဒိဋ္ဌိဒိဋ္ဌမတံမျက်စိကမိမ့်မမြင်တယ်လို့ဆိုလို့ရမလားရပါဘုရားတမင်မြင်တယ်လို့ပေါ့ ဟုတ်ဘူးလားတမင်မြင်တမင်ကိုပြစ်လိုက်တာမှန်သွားတယ်အဲ့ဒီဟာလေးကိုယူထားအတိတ်ဘက်ကဘယ်လိုယူထားမလို့တမင်ကိုပြစ်လိုက်တာပါဘုရားတမင်ကိုမြင်လို့ပြစ်လိုက်တာမှန်သွားတယ်အဲ့အဲ့ဒီဟာမျိုးမှတ်တာတမင်ကိုမျက်စိနဲ့မြင်လို့ဖြစ်သလားဖြစ်ပါဘူးညာနဲ့တော့ညာနဲ့တော့ဒိဋ္ဌိဒိဋ္ဌမတံကမွေဝဲအတ္တတရား တမင်မြင်နေတဲ့ဟာကမမွေဝဲတဲ့တရားအခုမျက်စိကမိမ့်မာတွေယောက်ျားတွေကိုမြင်နေသလားအောင်မမြင်မဘိန်းစားကလေးပြောတယ်ဒီရန်သူဘယ်နဲ့ဝိုင်းလို့လဲကြမ်းဖန်ဝိုင်းရတာပေါ့ပြရန်သူနဲ့တိုက်နေပါလို့ဆိုရန်သူနဲ့တိုက်နေတာ ဒီတက်ကြည့်ဘယ်နဲ့ဝိုင်းမဆိုကြမ်းဖန်ဝိုင်းဘယ်နဲ့ဝိုင်းမှလည်းမဆိုဘူးအဲ့လိုပြင်းအခုမင်းမတွေရောက်ကြတယ်ကောမြင်လို့ဖြစ်လိုက်တဲ့နားလိုက်တဲ့ဖက်လိုက်တဲ့ဆိုပါတော့အဲ့ဒါဖြစ်သေးလားဖြစ်ပါဘူးအဝိဇ္ဇာတဏှာဖြစ်တာအဲ့လိုတည်တယ်အဲ့လိုတည်ရ အဲ့လိုတည်တော့ကိုဒုစရိုက်ကိုလုံးမလားမလုံးတော့ဘာဖြစ်တော့နိဗ္ဗာန်ဖြစ်သွားတယ်ဒုစရိုက်ကိုမမူဝဲဘူးဟုတ်ကဲ့လားဒါကြောင့်ဒုစရိုက်ကိုရှောင်ကျင်ပါဒုစရိုက်ကိုရှောင်ကျင်ပါဖြီးပြီးအောက်မှဖြီးပြီးအောက်မှအဲ့ဒါဓမ္မစရေသုစရိတံနာနံဒုစရိတံစရေဆိုတဲ့ဟာပေါ့ဓမ္မစာတိသုခံတေတိအတ္တမိလောကေပရမိစာ ပါဠိကအဲ့လိုရှိတယ်အဲ့ဒါကိုမြန်မာနဲ့ပြောနေတယ်ဟုတ်တယ်မို့လားအဲ့ဒါနဲ့တက္ကရာကံဖြစ်သွားတယ်
南昌宝马。原来啊，老奥德森那不没这样，他们都是讲实在话。他妈啥的，他妈啥的说，都在地下过艰难不过好的，都在地下说，都在没把握。大家，广东话嘛，都没把，都还没对到别的地的，这个嘛，一路来都他妈把呢，没对到路别的。哎哎，路那多，这个米的大的米块的，这个毛布都没没那路呗。人民不啦？咱们啊，面试过，面试过，咱们面的啦。咱们没面的咯，米的大的过来，哎呢，哦，等来在歇歇都说啦，面试呢面那么好苦，反正面的咯。哎，阿为啥嘛的啦？哎，你为啥没有啊？得啦，没有啊，不啦？哎，啰嗦，你朋友过来呗，他没有啊。等来在一个时间，我们那个，我这上面批到，批我们啦。哎，今年把这说来，咱们明头呗。我这上批我们啦。我这不话，我们都服了。老大把这啥着？哎哎，六表在呀的，过来弟在呀的，好个啦。他们明天牛的明天蓝的明天毛泽东明天说的啊，阿姑娘容哈牛呗，其实没得人都在去买哈牛，好啦，没谈到，他们明天一来个蛮多的，出来的报名，老几老几，好个啦，那话老狗子批多的，这没谈到，假如是这样嘛，二路明多的。大家比例大工作的根本没幸福没吧这个嘛一路要家的没嘛的心里根本是的把戏都大的都没的心里没地干嘛大一啊另外一大不想补的哎根本骗你的把骗你的哎根本骗了骗满地啦没地大巴中地大巴中为啥说巴中为目的可的，那般有的，该多叫做。现在做现在姨妈，我多么，新加坡变开的，现在里面我要的，那是哪一路家没？蓝的红的，好个啦！哎，哎，罗马塔，伊个蓝的就比较差啵，没事。好个啦！哎，多些红的，大。